မိမိတို့ရဲ့ရင်သွေးရင်နှစ်သားချစ်ယရနာသမီးကြီးယရနာမောင်နှမနှစ်ယောက်တို့ရဲ့မွေးနေ့ကိုအကြောင်းပြုပြီးတော့သံဃာတော်ရှင်မြတ်တွေကိုရည်ရွယ်စွာပြပိတ်ပြီးတော့ဗြဟ္မာဟုစွာဘုရားရှင်အားဆွမ်းပန်းစသည်များစက္ကလူရန်ကြတယ်ថ្ងៃនេះគឺបានជាកិច្ចមិនបងណាសំកាត់ពីព្រះមហាថេរៈនិងលោកចាស់គ្រូគ្រប់អង្គណាចឹងនៅក្នុងថ្ងៃនេះគឺជាកម្មវិធីបុណ្យខួបកំណើតរបស់កូនប្រុសកូនស្រីណាហើយក៏បានប្រពនៅកម្មវិធីនេះហើយក៏បានបូជានៅផ្កានៅចង្ហាន់អីចំពោះព្រះសម្មាសម្ពុទ្ធហើយအဲ့တော့ဒီမိမိတို့ရဲ့သားကြီးယရနာသမီးကြီးယရနာမောင်နှမတစ်ယောက်သားငယ်လေးနဲ့သမီးငယ်လေးနဲ့မွေးနေ့ကိုအကြောင်းပြုပြီးတော့ဘုရားအမှုရှိတဲ့သံဃာတွေကိုပြပိတ်ပြီးတော့ဆွမ်းကပ်ကြတယ်ခန္ဓာမှာပထမဦးစွာဒီမွေးနေ့ရှင်တွေမွေးနေ့ကုသိုလ်ကိုအကြောင်းပြုပြီးတော့တောင်းဆိုတဲ့အခါမှာတောင်းတဲ့ဆုတွေတောင်းတဲ့အတိုင်းပြည့်အောင်ရွယ်ချက်တွေပြည့်ဝအောင်တရဏဂုံ၃ပါးနဲ့လည်းကွာ၅ပါးသီလများဆောက်တည်ကြရတာဖြစ်ပါတယ်ចឹងនៅក្នុងថ្ងៃនេះដោយនៃការប្រពនៅកម្មវិធីខួបកំណើតកូនប្រុសកូនស្រីនេះហើយក៏បានប្រគេននៅចង្ហាន់ប្រសងប្រគេននៅថ្វាយផ្កាចង្ហាន់ចំពោះព្រះសម្មាសម្ពុទ្ធអីជាដើមហ្នឹងហើយក៏បានដល់នៅបត្រៃសារណគមទាំង5និងសារណគមទាំង3និងសារទាំង5អញ្ចឹងដើម្បីបាននៅការសម្រេចនៅអ្វីដែលយើងបានសុំគឺយើងត្រូវការបរិបូរទៅដោយការដល់នៅត្រៃសារណគមទាំង3និងបរិបូរដោយសិលទាំង5အဲ့တော့ဘုရားဘာသာဝင်သူတော်ကောင်းတွေအနေနဲ့ပြုလုပ်ရမယ့်လုပ်ငန်း၃မျိုးရှိပါတယ်အဲ့ဒီလုပ်ငန်း၃မျိုးကတော့ဒါနကုသိုလ်ရဲ့သီလကုသိုလ်ရဲ့ဘာဝနာကုသိုလ်ရဲ့ဆိုပြီးတော့ဒီလိုကုသိုလ်လုပ်ငန်း၃မျိုးရှိပါတယ်ចឹងក្នុងភាពជាពុទ្ធសាសនាគឺអ្វីដែលត្រូវធ្វើហ្នឹងគឺមាន3យ៉ាងហ្នឹងហើយចឹងគឺជាទានកុសលសិលកុសលនិងភាវនាកុសលណាកុសលគឺទានគឺសិលនិងភាវនានេះគឺជាកិច្ចដែលពុទ្ធសាសនាគបគួរគប្បីធ្វើအဲ့တော့အဲ့ဒီလိုကုသိုလ်တွေရှိတဲ့နေရာမှာတဲ့ဦးဇင်းတို့မြတ်ဗုဒ္ဓကသင်္ဂုတ္တရနိကေအထကနိပတ်ပုံညာကရိယာဝိရုတုံမှာဒီကုသိုလ်တွေနဲ့ပတ်သက်ပြီးတော့မိမိတို့တန်ត្រာမှာပြုခဲ့တဲ့ကုသိုလ်တွေအားလျော်စွာဒီနေ့မျက်မှောက်ဘဝမှာအကျိုးတရားတွေရပုံကိုဟောပြထားတာရှိပါတယ်ចឹងជាប់ពាក់ព័ន្ធនឹងរឿងនេះគឺព្រះសម្មាសម្ពុទ្ធក៏ព្រះអង្គបានសម្ដែងនៅក្នុងអង្គតរនិកាយអត្តកនិបាតនៅក្នុងពុញ្ញកិរិយាវត្ថុសូត្រណាអញ្ចឹងគឺអំពីនៅអ្វីដែលជាប់ពាក់ព័ន្ធនឹងបច្ចុប្បន្ននៃជាតិនេះនៅក្នុងពុញ្ញកិរិយាវត្ថុအဲ့တော့အဲ့ဒီပုံညာကိရိယာဝတ္ထုဆိုတာအစောပိုင်းကပြောခဲ့တဲ့ဒါနကုသိုလ်ရဲ့သီလကုသိုလ်ရဲ့ဘာဝနာကုသိုလ်ရဲ့ဒီ၃ခုကိုပုံညာကိရိယာဝတ္ထုဒီလိုခေါ်ရပါတယ်អញ្ចឹងដូចបានពោលមកពីខាងដើមហើយគឺកុសលគឺទានកុសលគឺសិលកុសលគឺភាវនាណាអញ្ចឹងទាំង3នឹងឯងគឺលោកឲ្យឈ្មោះថាបញ្ញកិរិយាវត្ថុအဲ့တော့တရားတရားကတဲ့တန်ត្រာမှာကျင်တယ်ခဲ့စဉ်တုန်းကဒါနကုသိုလ်လေးကိုလည်းနည်းနည်းပြုခဲ့တယ်သီလကုသိုလ်ကိုလည်းနည်းနည်းပြုခဲ့တယ်ဘာဝနာကုသိုလ်ကိုတော့မပြုခဲ့ဘူးဆိုပါတော့တဲ့မပြုခဲ့ဘူးဆိုရင်အဲ့ဒီပုဂ္ဂိုလ်ကဒီဘဝကြရင်အဲ့ဒီနည်းနည်းလေးပြုခဲ့တဲ့ဒါနကုသိုလ်သီလကုသိုလ်ရဲ့စွမ်းရည်တတ်သည့်ကြောင့်လူဘဝကိုတော့ရတယ်လူဘဝကိုရပြီးတဲ့အခါမှာသူ့မှာဒါနာလေးကလည်းနည်းနည်းသီလလေးကလည်းနည်းနည်းလေးဖြစ်နေတဲ့အခါကျတော့လူဆင်းရဲဖြစ်ရတယ်တဲ့អញ្ចឹងបុគ្គលម្នាក់ឬក៏ថាសត្វទាំងឡាយណានៅក្នុងសង្សារវដ្តហ្នឹងបានបំពេញនៅទានភាវនាកុសលគឺទានកុសលគឺសិលនិងកុសលគឺភាវនាណាអញ្ចឹងគឺបញ្ញកិរិយាវត្ថុ3ហ្នឹងគឺសត្វនៅក្នុងសង្សារវដ្តនេះគឺសត្វខ្លះគឺបានបំពេញត្រឹមតែ2ខាងដើមទេណាអញ្ចឹងបំពេញនឹងទានសត្វគឺតិចតួចណាអញ្ចឹងគឺបំពេញទាននឹងតិចបំពេញនឹងសិល
nâng tới bàn tay phía vừa này cứ mình bán bằng bình nè trắng sát nó nghe bộ cô tầng này nó nghe đòi ẩm này tiền thằng tiền bản tình tuổi đòi này thằng sao nó bản tình một tuổi cả là một nông chuyện ní đòi này tiền đừng mến bàn tay cả món cứ đòi ẩm này mình bán một bình nào phía vừa này có sáu cứ bộ cô này anh cứ rồng mến tàu ya lồng bát rồng mến có sọt thế rồi đúng đi à phụ của cho rồi nó cũng tụ cô lẽ lẽ yêu cái tí la cũng tụ cô lẽ yêu cái nào bhavana cũng tụ rồi lúc nào mới yêu cái vũ đấy ấy đi phụ của đi qua giáo lại cả cho rồi thì đã nó cũng tụ đi tụ mà lẽ lao xí đấy tí la cũng tụ đi lẽ lao xí cả cho lúc qua lẽ ya đấy lúc qua mà thì tập thể gì tập thể miêu bộ đó là mấy miêu câu ná miêu đồ qua đấy thì chơi qua chán đà đấy nhẫn nhẫn đấy miêu mà đủ biết quyền ya qua đấy chẳng mình bọc cô tì mùi nó chẳng lo bọc cô tì pì bọc cô chấm phụ tì pì nó bọc cô anh cứ bán bọc bay nợ tiền bọc bay nợ sao cái chia mà chủng nè tiền hay nợ sao nó chia mà chủng bàn tay phía bên điền ấy cứ mình bán bọc bay sọc nè chẳng bọc cô nó đó là ngài tiền đó là ngài sao đặt luôn bán bọc bay mà chủng nó hái cứ cá một không chuyện đi cứ đòi này tiền đòi này sao ấy cứ cá đợt non tập cô hạp ở đấy cá non tập cô sẽ thấy nè cá đợt nóng tập cô nẹt miên ai chỉ đàn như thế cái đòi này cái tiến sao là anh đó thì à phụ của cái cho rồi đã nó cũng tụ đi vô lẽ của nhà chi chịu đấy tí la cũng tụ đi vô lẽ nhà chi chịu đấy bhavana cũng tụ của rồi tụ mà chịu ở đây cô của đi qua giao lại cái cho rồi về giao qua rồi đi qua mà thì sát tu mà đến nạp gì mà nạp chia đấy nè chẳng bộ con trong phụ thị bảy chẳng bộ con trong phụ thị bảy tiền nó cứ phơi khang khá sơn ái phơi khang khá nè ban một bên tiền ban này thằng bằng bên tiền hay là sao bò bố bàn tay mình bán bằng bên phía bên này của sáu to là sọc nè chẳng đòi này tiền hay là sao đọc khang khang ái thôi bộ con ái cá tật nón chặt tụ mà hà đây chỉ cá tều đà thế rồi ở đây mà về đấy thì number 3, number 4, number 5, number 6, number 4. Ấy đó thì cô bố riêng, bây giờ cô bố riêng rồi, rồi bây giờ nãy giờ cháu đã xí vào đấy, sát tu mà đấy, tao vào đây đấy, gia mà đấy, tu ti đấy, nei mà na đấy, pra nei mi đã vào tao vào đi rồi xí vào. Ấy đó xí ra cái đó nãy giờ cháu đã, ấy đó thì cô bố riêng, đã na cô tu riêng tí la cũng tụ đi nhá tòa tiêu cái này tuổi rồi ha đi qua giao được cả mà ở đây tàu này nó gì sử mà đây nó gì mà đấy chết vào đây bố bố xí đấy tàu này nó gì mà chết vào đây bố bố xí đấy nó là cái đó nhà mà nó gì mà nó chết vào đây bố bố xí mẹ tu đi ra nó gì mà nó chết vào đây bố bố xí mẹ nei mà nó đi nó gì mà nó chết vào đây bố bố xí mẹ para nei mi đã qua tàu cái gì mà nó chết vào đây bố bố xí mẹ đấy thì bố bố alo này tu gì cái đó tu haဒါနာကုသိုလ်တွေကိုလည်းအများကြီးပြုခဲ့တယ်။တိလတွေကိုလည်းအများကြီးစောင့်ရှောက်ခဲ့တယ်တဲ့။ဒါပေမဲ့လို့သူတို့ကဘာဝနာကုသိုလ်ကိုတော့မပြုခဲ့ဘူးတဲ့။ cái này chẳng cứ trong phố bộ co tí 4 tí 5 tí 6 còn chẳng lục sầm đấy cứ ắt cạn thì bán cứ trong phố bộ co còn 3 trong phụ nè nè chẳng chạm mà bán chẳng mình bán 3 trong phụ thế nè chẳng tí 4 tí 5 tí 6 nè chẳng bộ co bay trong phụ đó nè cứ bộ co là ai cứ bán bằng bánh thằng tiến thằng sang ai cứ bán tràn nè bán bò bố bàn tay mình bán bằng bánh nấu phía bên này của gió tao để dọc nè chẳng bộ co là ai nè phải là không than tây ở đá kêu miếng bằng mùi chón chặt tung hà ra chỉ cá tàu tính già má tu sĩ tá nên mà là tí para nam mi tạ và sa và thầy nè và thì chẳng bộ co trong phút tí 4 tí 5 tí 6 đấy nè đòi này ca bộ quay nơ tiên nơ sớm ban tràn chẳng hái cứ đòi ông này con ấy thưa oi bộ con ấy từ cá đợt nóng than tán 6 này ai và nay bộ con ấy cứ mình bán bộ quay nơ khi bên này bộ sò vậy thế rồi thì anh cái đi bắt mà bầu nhá cái điều của tàu mà bây giờ chỉ có ra được mù ra để bây giờ được mù bây giờ đi đó thì tàu ta sinh ra tàu ta chỉ là khả mà thì này lưu vào giao này để bố gù đi lưu vào rồi ra đấy sinh sinh ye lưu sinh ye qua mà phía đấy thì tu mà nana cụ đồ đi lên nên đi về bà đấy
သီလကုသိုလ်တွေကလည်းနည်းနည်းပဲပါတယ်ဒီလိုသိရပါမယ်အကယ်၍ဒီနေ့လူဘဝရောက်နေတဲ့ပုဂ္ဂိုလ်ဟာလူဖြစ်ကိုလည်းရနေတယ်ဒီဘဝဥစ္စာတွေနဲ့ပြည့်စုံတဲ့မင်းမျိုးပုံသားမျိုးတထေးမျိုးမှလည်းဖြစ်နေတယ်ဆိုရင်သူ့မှာတော့ကုသိုလ်တွေသီလဒါနကုသိုလ်တွေသီလကုသိုလ်တွေအလယ်လက်တန်းစားပြုခဲ့တယ်ဒီလိုနားလည်ရပါမယ်ចឹងគឺយើងក៏លេចតមើលនៅក្នុងបទសោតអត្តកនិបាតនឹងវិញណាចឹងបកគោ6ពួកមិញសំដៅមកមិញហ្នឹងឯងគឺយើងក៏លេចទៅមើលចឹងទៅហើយក៏យើងអាចដឹងថាណាចឹងបកគោសត្វលោកដែលកើតនៅក្នុងលោកនេះណាចឹងបកគោដែលបានកើតមកភាវៈជាមនុស្សមែនប៉ុន្តែបកគោនឹងកើតនៅក្នុងត្រកូលក្រខ្សត់ណាចឹងយើងអាចឃើញអាចដឹងថាបកគោនឹងឯងគឺពីមុនគឺបានធ្វើបញ្ញកិរិយាវត្ថុថ្នាក់ទានថ្នាក់សិលនឹងឯងគឺតិចតួចបំផុតណាអញ្ចឹងតិចតួចនឹងឯងដោយអំណាចទានដោយអំណាចសិលហ្នឹងបានកើតមកជាមនុស្សមែនប៉ុន្តែគឺជាអ្នកខ្សត់ទ្រព្យណាមួយវិញទៀតយើងឃើញបកគលពួកខ្លះគាត់កើតនៅក្នុងតកូលកហបតីនៅក្នុងតកូលសក្តិក្នុងតកូលអ្នកមានអញ្ចឹងបកគលទាំងឡាយហ្នឹងគឺបានបំពេញថ្នាក់ទានថ្នាក់សិលហ្នឹងគឺជាមធ្យមណាអញ្ចឹងដោយអំណាចទានដោយអំណាចសិលថ្នាក់មធ្យមហ្នឹងឯងធ្វើឲ្យគាត់កើតទៅក្នុងតកូលមានទ្រព្យសម្បត្តិអញ្ចឹងအဲ့တော့အဲ့ဒီလိုမိမိတို့ကဒီသုတ်တော်ကိုနိုင်ယူပတ်သားပြီးတဲ့နောက်မှာမိမိကိုယ်ကိုပြန်ပြီးတော့သုံးသပ်ပါမယ်မိမိရဲ့အခြေအနေဟာသဘောကပြောသလိုဒါနတွေနည်းနည်းသီလတွေနည်းနည်းပြုခဲ့တဲ့ပုဂ္ဂိုလ်မျိုးလားသို့မဟုတ်ဒါနတွေအလယ်လက်တန်းစားသီလတွေအလယ်လက်တန်းစားပြုခဲ့တဲ့ပုဂ္ဂိုလ်မျိုးလားဒီပုဂ္ဂိုလ်နှစ်မျိုးလူဘဝမှာရှိနေပါတယ်အဲ့တော့အဲ့ဒီတည်းဘယ်ပုဂ္ဂိုလ်ဖြစ်မလဲပုဂ္ဂိုလ်သုံးသပ်ပြီးတဲ့အခါမှာမိမိဟာဒါနတွေနည်းနည်းသီလတွေနည်းနည်းပြုခဲ့တဲ့ပုဂ္ဂိုလ်ဖြစ်နေခဲ့ရင်အဲ့ဒီဒါနကုသိုလ်တွေများလာအောင်သီလကုသိုလ်တွေများလာအောင်အခုလိုပဲဝိနည်းကိုအကြောင်းပြည့်ဖြစ်သည်တခြားတော့အကြောင်းကြောင့်ဖြစ်သည်ဒါနကုသိုလ်တွေသီလကုသိုလ်တွေထပ်ကပြုပေးရပါတယ်អញ្ចឹងគឺយើងក្រឡេកទៅមកបកគលតែនឹងហើយណាអញ្ចឹងយើងពិចារណាខ្លួនយើងថាយើងកើតមកបច្ចុប្បន្ននេះគឺចូលទៅក្នុងចម្ពោះបកគលចម្ពោះពួកណាណាអញ្ចឹងបកគលចំពោះថាបំពេញថ្នាក់ទានសិលនឹងតិចតួចណាអត់ទ្រព្យឬក៏ថាចំពោះបកគលចំពោះហ្នឹងឬក៏ថាយើងបានបំពេញថ្នាក់ទានថ្នាក់សិលមកជុំកើតជាតកោសទ្ធិខាបតីឬក៏ចំពោះហ្នឹងណាអញ្ចឹងយើងពិចារណាមើលថាខ្លួនយើងបច្ចុប្បន្ននៅក្នុងចំពោះណាអញ្ចឹងក៏យើងពិចារណាខ្លួនយើងអញ្ចឹងហើយគឺយើងក៏បីធ្វើទានណាធ្វើសិលហ្នឹងឲ្យបានច្រើនណាដោយហេតុការធ្វើខួបកំណើតក្តីគឺដោយហេតុផ្សេងក្តីគឺយើងគួរកប់បីខ្លះខ្នែបំពេញនៅទាននៅសិលឯងឲ្យបានបរិបូរណ៍ច្រើនအဲ့တော့အဲ့ဒီလိုသုံးသပ်ပြီးတဲ့အခါကျတော့မိမိမှာအစွမ်းပြောသလိုဒါနကုသိုလ်သီလကုသိုလ်နည်းနေရင်များနေအောင်ခုလိုပဲအကြောင်းတွေအမျိုးမျိုးရှိတဲ့ကုသိုလ်ပြုရခြင်းအကြောင်းတွေမျိုးမျိုးရှိပါတယ်အဲ့ဒီကုသိုလ်ပြုရခြင်းအကြောင်းမျိုးမျိုးတွေနဲ့အကြောင်းပြုပြီးတော့ကုသိုလ်တွေဒါနကုသိုလ်တွေသီလကုသိုလ်တွေများများပြုရမယ်အဲ့ဒီလိုဒါနကုသိုလ်သီလကုသိုလ်များနေရင်မိမိဘဝနှိမ့်ကြနေရင်နည်းနည်းမြင့်လာမယ်မြင့်နေရင်ပိုးမြင့်သွားမယ်ဆိုတော့လူဘဝမှာမိမိကဆင်းရဲနေတယ်ဆိုရင်နောက်တန်ត្រာကြရင်ပိုးပြီးတော့ချမ်းသာတဲ့ဘဝရောက်သွားမယ်အဲ့ဒီချမ်းသာတဲ့ဘဝမှာကုသိုလ်တွေထပ်ထပ်ပြုလိုက်မယ်ဆိုရင်နတ်ဘဝတွေရောက်သွားမယ်ဒီလိုမိမိရဲ့ဘဝကိုဒီတုတ်တော်ကိုနာယူပြီးတော့ပြုပြင်ရပါမယ်នឹងហើយអញ្ចឹងពេលដែលយើងបានស្ដាប់នៅប្រសូតនេះហើយយើងគួរពិចារណាខ្លួនយើងថាយើងបច្ចុប្បន្ននឹងឯងកើតនៅក្នុងបកគលចម្ពោះណាណាអញ្ចឹងជាអ្នកធ្វើទានតិចឬក៏ថាធ្វើទានប្រជុំណាអញ្ចឹងពេលយើងពិចារណាអញ្ចឹងហើយកាលណាបើយើងធ្វើបានធ្វើទានសិលនឹងឯងតិចនៅឡើយណាអញ្ចឹងគឺយើងក៏បីព្យាយាមធ្វើទានសិលហ្នឹងឲ្យបានខ្ពស់ជាងហ្នឹងណាយើងក៏ពិចារណាមើលទៀតថាយើងនឹងបានធ្វើទាននឹងមកជុំហើយអញ្ចឹងក៏យើងប្រឹងធ្វើទានសិលហ្នឹងឲ្យបានខ្ពស់ទៅជាងហ្នឹងទៅទៀតណាអញ្ចឹងដើម្បីឲ្យបានកើតទៅជាថ្នាក់នៅឋានទេវតាតាម6ជាន់ឬក៏ថាអាណានិមួយអញ្ចឹងដោយអំណាចការបានស្ដាប់នៅប្រសូតនេះហើយគឺយើងគួរក៏បីធ្វើទានណាសពគ្រប់បែបយ៉ាងដោយហេតុខួបកំណើតបែបដោយហេតុផ្សេងនឹងក្តីနောက်တစ်ခုကတော့မိမိတို့ဒီတုတ်မှာကြာလာတာကဒါနကုသိုလ်နဲ့သီလကုသိုလ်ပဲဆိုတော့လူဘဝနတ်ဘဝပဲရောက်နိုင်တယ်။အကယ်၍မိမိတို့ကဘာဝနာကုသိုလ်ကိုပါထပ်တိုးပြီးတော့ပြုလုပ်လိုက်မယ်ဆိုရင်တော့ဘာဝနာကုသိုလ်ရဲ့အနည်းများအားလျော်သွားဓမ္မပြည်20ကိုလည်းရောက်သွားနိုင်ပါတယ်။ဒါကြောင့်မို့မိမိတို့အနေနဲ့ဒါနကုသိုလ်သီလကုသိုလ်တင်ရမထားပဲနဲ့ဘာဝနာကုသိုလ်တတိပ္ပံတရားတွေကိုလည်းဆက်လက်ပြီးတော့အားထုတ်ပါလို့တိုက်တွန်းရပါတယ်။
nè chẳng những start nó số này hãy cứ bên đại dương phương nào tiền phương nào sao năng ái cứ dưỡng ai can bao chiếm nấu can tàu chia tê và đá tàu tám tích tàu tám tràn trên này chỉ bộ con miền trọ chỉ bộ con miền trọ tàu tám tiến tàu tám sát đại dương phớ hai này bàn tay bởi dưỡng ai lan tàu mũi cầm ra tiền lan tàu mũi cầm ra tiền cứ dưỡng ai bằng bay nào tiền nâng phó nấu sao nâng phó nấu phiêu vì nâng phò này chẳng đòi nãy phiêu vì nâng ái cứ thua ở dương nâng ái ai cá ở hố tại đó than prom nè đang một phải xem tiệt chẳng tayအဲ့တော့မိမိတို့ဒီသုတ်တော်ကိုနာယူပြီးတဲ့အခါမှာဒီဒါနကုသိုလ်သီလကုသိုလ်ဟာလူဘဝနတ်ဘဝမှာပဲလဲနေရမယ်အဲ့တော့လူဘဝနတ်ဘဝမှာလဲနေသေးတယ်ဒုက္ခဆိုတာအဲဆိုမွေးရခြင်းဒုက္ခနာရခြင်းဒုက္ခအိုရခြင်းဒုက္ခသေရခြင်းဒုက္ခဆိုတဲ့ဒီဒုက္ခလိုမျိုးကိုတော့ကြုံရမှာဖြစ်တဲ့အတွက်မိမိတို့ကဒါနကုသိုလ်သီလကုသိုလ်ကျင့်ရမထားပဲနဲ့ဘာဝနာကုသိုလ်ပါအားထုတ်ပြီးတော့ဓမ္မပြည်ရအောင်ထိုးရဆွမ်းနိုင်ရင်ဘုဒ္ဓဘာသာကလည်းထုံးရဖြစ်တဲ့နိဗ္ဗာန်ကိုရောက်အောင်အားထုတ်ကြပါလို့တိုက်တွန်းလိုက်ရပါသတည်းចឹងព្រះមហាថេរៈក៏បានណាទឿនរំលឹកយើងណាទាំងអស់គ្នាគឺកាលណាថាកាលណាយើងបំពេញនៅទានណាត្រឹមតែថ្នាក់ទានត្រឹមតែថ្នាក់សិលទេគឺយើងកើតវល់វល់ណាទៅក្នុងមនុស្សក្នុងទេវតាក្នុងមនុស្សក្នុងទេវតាអញ្ចឹងពេលដែលយើងកើតវល់វល់អញ្ចឹងទៅហើយហ្នឹងណាអញ្ចឹងធ្វើឲ្យយើងហ្នឹងអាចជួបនៅទុក្ខផ្សេងណាទុកដោយជាទីទុកក្តីជារាទុកក្តីជាទីទុកក្តីមរណៈទុកនឹងក្តីណាទុកគឺសេចក្តីស្លាប់នឹងក្តីគឺគង់តែជួបគ្រប់តែគ្នានឹងឯងណាទោះជាយើងការជាតកូលអ្នកមានអ្នកក្រតកូលឬក៏ថាទេវតាណាអីជាដើមអញ្ចឹងទៅណាប៉ុន្តែបើយើងចង់អស់នៅសេចក្តីទុកណាគឺយើងបីបំពេញនៅថ្នាក់ទាននឹងផងថ្នាក់សិលនឹងផងថ្នាក់ភាវនានឹងផងណាអញ្ចឹងគឺយើងមិនត្រឹមនៅតែមនុស្សនិងទេវតានេះគឺយើងអាចទៅដល់ឋានព្រំហើយបន្តវិញទៅក៏យើងខំប្រឹងទៅដល់ព្រះនិព្វានអញ្ចឹងគឺលោកដាក់ទានឲ្យយើងហ្នឹងគឺកុំធ្វើតែទានធ្វើតែសិលហ្នឹងគឺគប្បីបំពេញនៅភាវនានឹងផងណាសូមអនុមោទនា